ᱩᱲᱤᱥᱥᱟ ᱯᱚᱱᱚᱛ ᱨᱮᱭᱟᱜ ᱜᱟᱡᱟᱯᱚᱛᱤ ᱴᱚᱴᱷᱟ ᱨᱮ ᱡᱟᱣᱜᱮ ᱧᱮᱞᱚᱜᱼᱟ, ᱦᱟᱢᱟᱞ ᱦᱚᱲᱢᱚ ᱛᱤᱨᱞᱟᱹ ᱠᱚ ᱛᱟᱨᱮᱱ ᱨᱮ ᱜᱚᱜ ᱠᱟᱛᱮ ᱦᱚᱥᱯᱤᱴᱟᱞ ᱛᱮᱠᱚ ᱤᱫᱤ ᱠᱚᱣᱟ᱾ ᱟᱨ ᱚᱱᱟ ᱪᱤᱛᱟᱹᱨ ᱜᱮ ᱟᱨᱦᱚᱸ ᱫᱚᱲᱦᱟ ᱛᱮ ᱧᱮᱞ ᱧᱟᱢᱮᱱᱟ᱾ ᱜᱟᱡᱟᱯᱚᱛᱤ ᱴᱚᱴᱷᱟ ᱨᱮᱱ ᱢᱤᱫ ᱦᱟᱢᱟᱞ ᱦᱚᱲᱢᱚ ᱛᱤᱨᱞᱟᱹ ᱦᱚᱥᱯᱤᱴᱟᱞ ᱤᱫᱤ ᱞᱟᱹᱜᱤᱫ ᱦᱚᱥᱯᱤᱴᱟᱞᱟᱜ ᱱᱟᱢᱵᱟᱨ ᱨᱮᱠᱚ ᱯᱷᱳᱱ ᱞᱮᱠᱷᱟᱱ ᱮᱢᱵᱩᱞᱮᱱᱥ ᱨᱮᱱ ᱠᱟᱹᱢᱤᱭᱟᱹ ᱠᱚ ᱦᱮᱡ ᱠᱟᱛᱮ ᱩᱱᱤ ᱦᱟᱢᱟᱞ ᱦᱚᱲᱢᱚ ᱛᱤᱨᱞᱟᱹ ᱫᱚ ᱛᱟᱨᱮᱱ ᱨᱮ ᱜᱚᱜ ᱠᱟᱛᱮ 2 ᱠᱤᱞᱳᱢᱤᱴᱟᱨ ᱰᱟᱦᱟᱨ ᱠᱚ ᱯᱟᱨᱚᱢ ᱠᱮᱫᱮᱭᱟ᱾ ᱪᱮᱫᱟᱜ ᱥᱮ ᱚᱱᱟ 2 ᱠᱤᱞᱳᱢᱤᱴᱟᱨ ᱰᱟᱦᱟᱨ ᱫᱚ ᱠᱚᱝᱠᱨᱤᱴ ᱨᱮᱭᱟᱜ ᱰᱟᱦᱟᱨ ᱛᱟᱦᱮᱸ ᱠᱟᱱᱟ ᱟᱨ ᱫᱟᱜ ᱡᱟᱹᱯᱩᱫ ᱚᱠᱛᱚ ᱨᱮ ᱚᱱᱟ ᱫᱚ ᱵᱟᱹᱲᱤᱡ ᱪᱟᱵᱟᱣ ᱟᱠᱟᱱᱟ᱾ ᱢᱮᱱᱠᱷᱟᱱ ᱯᱨᱚᱥᱟᱥᱚᱱᱟᱜ ᱢᱮᱫ ᱞᱩᱛᱩᱨ ᱱᱤᱛ ᱦᱚᱸ ᱵᱟᱝ ᱧᱩᱨ ᱟᱠᱟᱱᱟ ᱚᱱᱟ ᱰᱟᱦᱟᱨ ᱪᱮᱛᱟᱱ ᱛᱮ᱾ ᱪᱮᱫᱟᱜ ᱥᱮ ᱚᱱᱟ ᱰᱟᱦᱟᱨ ᱵᱟᱹᱲᱤᱡ ᱟᱠᱟᱱ ᱠᱷᱟᱹᱛᱤᱨ ᱜᱟᱡᱟᱯᱚᱛᱤ ᱥᱟᱶᱛᱮ ᱟᱨᱦᱚᱸ ᱥᱩᱨ ᱥᱩᱯᱩᱨ ᱟᱛᱩ ᱨᱮᱱ ᱦᱚᱲ ᱠᱚ ᱪᱟᱞᱟᱜ ᱦᱤᱡᱩᱜ ᱨᱮ ᱟᱹᱰᱤ ᱮᱴᱠᱮᱴᱚᱬᱮ ᱠᱚ ᱟᱴᱠᱟᱨ ᱮᱫᱟ᱾ ᱛᱚᱵᱮ ᱞᱟᱹᱭ ᱜᱟᱱᱚᱜᱼᱟ, ᱚᱱᱟ ᱴᱚᱴᱷᱟ ᱨᱮᱱ ᱡᱟᱦᱟᱸᱭ ᱨᱩᱜᱤ ᱠᱚ ᱦᱚᱥᱯᱤᱴᱟᱞ ᱤᱫᱤ ᱦᱩᱭᱩᱜ ᱠᱷᱟᱡ, ᱩᱱᱠᱩ ᱨᱩᱜᱤ ᱫᱚ ᱛᱟᱨᱮᱱ ᱪᱮᱛᱟᱱ ᱛᱮᱜᱮ 2-3 ᱠᱤᱞᱳᱢᱤᱴᱟᱨ ᱰᱟᱦᱟᱨ ᱯᱟᱨᱚᱢ ᱠᱟᱛᱮ ᱪᱟᱞᱟᱜ ᱦᱩᱭᱩᱜᱼᱟ, ᱛᱚᱵᱮ ᱟᱹᱱᱤᱡ ᱜᱮ ᱮᱢᱵᱩᱞᱮᱱᱥ ᱥᱮ ᱜᱟᱹᱰᱤ ᱠᱚᱨᱮ ᱠᱚ ᱫᱮᱡ ᱫᱟᱲᱮᱭᱟᱜᱼᱟ᱾ କଲେନି। ଆମର ପାଇଲଟ ଯିଏ ଥିଲେ, ସେ ଗାଡ଼ିକୁ ସାଇଡ଼୍ କରିକି ରଖିଦେଲେ। ରଖିଲା ପରେ ଆମ ଗାଡ଼ିରୁ ସ୍ପାଇନ୍ ବୋର୍ଡ଼ ଷ୍ଟ୍ରେଚର ବାହାର କଲୁ। ବାହାର କରିକି ଆମେ ତିନି ଜଣ ଯାକ, ଆମ ଡ୍ରାଇଭର, ଆଟେଣ୍ଡାଣ୍ଟ ଏବଂ ମୁଁ ଫାର୍ମାସିଷ୍ଟ, ଆମେ ତିନି ଜଣ ଯାକ ଯାଇକି ପହଞ୍ଚିଲୁ ସେ ଜାଗାରେ, ଯେଉଁଠିକି ତାଙ୍କର ଅଲରେଡ଼ି ଡେଲିଭରି ହେଇଯାଇଥିଲା। ଆଉ ସେ ଛୁଆର ଆମ୍ବିଲିକାଲ କର୍ଡ଼ ଯେଉଁ କଟା ହେଇନଥିଲା, ତାଙ୍କର ଆମ୍ବିଲିକାଲ କର୍ଡ଼କୁ ମୁଁ କଟ୍ କଲି। କଟ୍ କଲା ପରେ ଆଉ ତାଙ୍କର ଯେଉଁ ବ୍ଲିଡ଼ିଂ ହେଉଥିଲା, ତାକୁ ମଧ୍ୟ ଟିକେ କଣ୍ଟ୍ରୋଲ୍ କଲି। କଲା ପରେ ଆମେ ଆମର ସେ ଯେଉଁ ସ୍ପାଇନ୍ ବୋର୍ଡ଼ରେ ଲୋଡ଼୍ କରିକି ଆମେ ନେଇକି ତିନି ଜଣ ଏବଂ ସେ ଯେଉଁ ତାଙ୍କ ସ୍ୱାମୀ ଥିଲେ, ଯେଉଁ ଇଏ ମାର, ତ ତାଙ୍କ ସ୍ୱାମୀ, ଆମେ ଚାରି ଜଣ 2 କିଲୋମିଟରରୁ ଉର୍ଦ୍ଧ୍ୱ ହେବ ରାସ୍ତା କାନ୍ଧରେ ନେଇକି ଆସିଲୁ ପଥର। ତାପରେ ସେମାନେ ମଧ୍ୟ ଏଥିରେ ବହୁତ ଖୁସି। ଆମର ନିୟମ ଅନୁସାରେ ଆମେ କଲ୍ ଯେମିତି ଆଟେଣ୍ଡ କରୁ, ସେମିତି ଆଟେଣ୍ଡ କରି ଯାଇ ପହଞ୍ଚିଲୁ। ପହଞ୍ଚିଲା ବେଳକୁ କିରାମା ଗଲୁ। କିରାମାରୁ ସେଇଠୁ ମାଣିକପୁରଠୁ ଆଉ ସେପଟୁ ଗାଡ଼ି ଗଲାନି। କେବଳ 2ରୁ 3 କିଲୋମିଟର ମିନିମମ୍। ଆଉ ଦେଖିଲୁ ପ୍ରତି ମା ଆଉ ପିଲାଙ୍କୁ ସୁରକ୍ଷା ଦେବା ପାଇଁ ଆମର କର୍ତ୍ତବ୍ୟ ଆମେ ତୁଲାଇବା ପାଇଁ ଆମର ଯାହା ସରକାରଙ୍କ ନିୟମ ଅଛି, ସେ ଅନୁସାରେ ଆମେ କାନ୍ଧରେ ବୋହିକି ତାଙ୍କୁ ଆମେ ଆଣିବାକୁ ଚେଷ୍ଟା କଲୁ, ବଞ୍ଚେଇବାକୁ ଚେଷ୍ଟା କଲୁ। ଆମ କର୍ତ୍ତବ୍ୟ ଆମେ କରିବାକୁ ଚେଷ୍ଟା କଲୁ। ଆଉ ତେଣୁକି ମା ଓ ଶିଶୁ ବି ସୁରକ୍ଷିତ ଅଛନ୍ତି, ଆମେ ଖୁସି। ᱟᱨ ᱚᱱᱠᱟᱱ ᱪᱤᱛᱟᱹᱨ ᱫᱚ ᱨᱩᱜᱤ ᱥᱟᱶᱛᱮ ᱚᱱᱟ ᱴᱚᱴᱷᱟ ᱨᱮᱱ ᱦᱚᱲ ᱠᱚ ᱞᱟᱹᱜᱤᱫ ᱟᱹᱰᱤ ᱜᱮ ᱫᱩᱠᱷᱟᱹᱞ ᱜᱷᱚᱴᱚᱱᱟ ᱠᱟᱱᱟ᱾ ᱛᱚᱵᱮ ᱮᱢᱵᱩᱞᱮᱱᱥ ᱰᱨᱟᱭᱵᱷᱟᱨ ᱠᱚ ᱚᱱᱟ ᱟᱛᱩ ᱨᱮ ᱥᱮᱴᱮᱨᱚᱜ ᱢᱟᱲᱟᱝ ᱨᱮᱜᱮ ᱩᱱᱤ ᱛᱤᱨᱞᱟᱹ ᱫᱚ ᱜᱤᱫᱽᱨᱟᱹᱭ ᱡᱟᱱᱟᱢ ᱞᱮᱫᱮᱭᱟ᱾ ᱟᱨ ᱮᱢᱵᱩᱞᱮᱱᱥ ᱰᱨᱟᱭᱵᱷᱟᱨ ᱠᱚ ᱚᱱᱟ ᱟᱛᱳ ᱨᱮ ᱥᱮᱴᱮᱨ ᱠᱟᱛᱮ ᱜᱮ ᱟᱹᱰᱤ ᱞᱚᱜᱚᱱ ᱩᱱᱤ ᱛᱤᱨᱞᱟᱹ ᱥᱟᱶᱛᱮ ᱩᱱᱤ ᱦᱩᱰᱤᱧ ᱜᱤᱫᱽᱨᱟᱹ ᱦᱚᱸ ᱥᱩᱨ ᱥᱩᱯᱩᱨ ᱦᱚᱥᱯᱤᱴᱟᱞ ᱨᱮᱠᱚ ᱤᱫᱤ ᱠᱮᱫ ᱠᱤᱱᱟ᱾ ରାଜେଶ ପୁରୋହିତ, ମୋର ଗାଁ ଜୟପୁର ପଞ୍ଚାୟତ ହନୁପୁର। ମାନେ ଆମର ଯେଉଁ ମୋର ଡେଲିଭର ଟାଇମ୍ ହେଇଗଲା, ସେ ଡ୍ରପ୍ ଫୋନ୍ କରିବାରୁ ସେ ଆଜ୍ଞା ଆମ୍ବୁଲାନ୍ସ ଡ୍ରାଇଭର ମାନେ ଆସିଥିଲେ। ହେଲେ ରାସ୍ତା ଖରାପ ଯୋଗୁଁ ଆଉ ତାଙ୍କେ ସେଠି ଅଧା ରାସ୍ତାରେ ଗାଡ଼ି ଛାଡ଼ି ଦେଇକି ତାଙ୍କ କାନ୍ଧରେ ବୋହିକି ଆଣିଲେ ମୋତେ। ତାପରେ ତାଙ୍କ ଯୋଗୁଁ ଆଗା ଏଇଠି ମୁଁ ପହଞ୍ଚି ପାରିଲି, ନହେଲେ ମୋର ପିଲା ମୋର ଆଉ ଏ ମେଡ଼ିକାଲରେ ମୋର ପହଞ୍ଚି ପାରିନଥାନ୍ତି ପୁଣି। ତାଙ୍କ ଦୟାରେ ଏକା ମୁଁ ଏଇଠି ପହଞ୍ଚିଲି, ତାଙ୍କର ମୋର ଦେବତା ବୋଲିକି ମାନିବି। କି ନ ଆଣିଥିଲେ ନା, ଆମେ ତ ଗାଡ଼ି ଯାଇପାରିଲା ନାହିଁ, ଆମେ ନେଇପାରିବୁନି ବୋଲି କହିଥିଲେ, କେମିତି ଆମେ ଆସିଥାନ୍ତି ପୁଣି? ନାଇଁ, ଆମେ ଯେତେ କଷ୍ଟ ହେଉ ନା କାହିଁକି, ଆମେ ତାଙ୍କୁ କାନ୍ଧରେ ବୋହିକି ନେବୁ, ମେଡ଼ିକାଲରେ ପହଞ୍ଚେଇବୁ ବୋଲି କହୁଥିଲେ। ᱛᱚᱵᱮ ᱥᱟᱱᱟᱢ ᱦᱚᱲᱟᱜ ᱢᱚᱱᱮ ᱨᱮ ᱠᱩᱠᱞᱤ ᱨᱟᱠᱟᱵᱚᱜ ᱠᱟᱱᱟ, ᱛᱤᱥ ᱚᱱᱟ ᱰᱟᱦᱟᱨ ᱫᱚ ᱱᱟᱯᱟᱭᱚᱜᱼᱟ? ᱟᱨ ᱯᱨᱚᱥᱟᱥᱚᱱᱟᱜ ᱢᱮᱫ ᱞᱩᱛᱩᱨ ᱦᱚᱸ ᱪᱮᱫᱟᱜ ᱱᱤᱛ ᱦᱟᱹᱵᱤᱡ ᱵᱟᱝ ᱜᱮ ᱯᱟᱲᱟᱣ ᱟᱠᱟᱱᱟ? ᱵᱤᱭᱩᱨᱳ ᱨᱤᱯᱳᱨᱴ, ᱴᱨᱟᱭᱤᱵᱽ ᱴᱤᱵᱷᱤ᱾